ຫອມດີເນາະ. ວ້າວ ສະບາຍດີ. ກ່ອນຈະເຂົ້າໄປຊົມຄລິບເນາະ ສາວຄູດອກອໍຂໍຝາກແດ່ເດີ ຂໍຝາກ FC ທຸກຄົນເນາະ ໃຫ້ກົດເບິ່ງເນາະ ກົດເບິ່ງຄລິບໃຫ້ຈົບໃຫ້ແດ່ເນາະ ເພາະວ່າອັນເວລາຊົ່ວໂມງທາງຢູທູບຂອງສາວຄູດອກອໍຍັງບໍ່ຜ່ານເນາະ ຍັງຢູ່ 88 ຊົ່ວໂມງເນາະພີ່ນ້ອງ. ນີ້ຕາມຮູບນີ້ເລີຍເນາະ ຕອນນີ້ກໍໄດ້ຢູ່ 3902 ຊົ່ວໂມງເນາະ. ໃຫ້ທຸກຄົນເປັນກຳລັງໃຈໃຫ້ສາວຄູດອກອໍແດ່ເດີ ຍັງອີກ ຍັງຊາເລັນຍັງອີກ 88 ຊົ່ວໂມງເນາະ ຍັງຊິຜ່ານເກນເນາະ ເກນສ້າງລາຍໄດ້ເນາະ. ເພາະວ່າດຽວນີ້ສາວຄູດອກອໍກໍຍັງບໍ່ທັນໄດ້ເງິນ ແລ້ວກໍບໍ່ທັນໄດ້ຮັບອັນອີ່ຫຍັງຈາກຢູທູບເທື່ອເນາະ ມີແຕ່ເຮັດລົງຄລິບຕະຫຼອດເນາະ 3 ປີແລ້ວພີ່ນ້ອງເອີຍ ສາວຄູດອກອໍເຮັດນີ້. ຝາກ FC ທຸກຄົນຫັ້ນເບິ່ງ ແລ້ວກໍເບິ່ງຄລິບ ແລ້ວກໍຄອມເມັນ ກົດໄລ ກົດແຊເນາະ ໃຫ້ຮອດ 4000 ຊົ່ວໂມງ ໃຫ້ອັນສາວຄູດອກອໍແດ່ເນີເນາະ. ແລ້ວກໍໄປຊົມຄລິບກັນເລີຍ ບາຍບາຍ. ນີ້ແມ່ນສູດເຈ້ເຂັມພອນເນາະ ເຮົາຈະກຽວຜັກບົ່ວ ຜັກຫອມ ໃຫ້ມັນຫອມໆກ່ອນເນາະ ກຽວຜັກ ອະລ່ອຍໄມ່ຊ້ຳ ຈຳສູດໄມ່ໄດ້ ອະລ່ອຍໄມ່ຊ້ຳ ຈຳສູດໄມ່ໄດ້. ເຂົ້າປຸ້ນເນາະ ກຳລັງແລ້ວໆແລ້ວ. ເອົາ ຊິມເບິ່ງ ຊິມເບິ່ງ ຄົນລະຊິມເບິ່ງ. ດຽວມາເດີແມ່ມ່ານນະ ຊິໄຜໄຫວມັນດອກ. ໃຜ? ເງິນໜ້າເກັ່ງກໍ ຊິໄຜແມ່ມ່ານນະ. ມັນສົດ ຫອມຫອຍໆ. ແຊບບໍ່? ແຊບຫຼາຍ ແຊບຫຼາຍ. ຫອມແທ້ຫອມວ່າພີ່ນ້ອງ. ດຽວມາໄຫວເຂົາເດີ ຊິມເບິ່ງ. ຍັງມາເອົາເງິນ ຍັງມາເອົາເງິນກູ ເອົາແລ້ວກໍຮອບເລີຍມາເນາະ. ເຜັດເຄັມໝົດຍັງ? ແຊບ ແມ່ນແລ້ວ ເພາະວ່າເຮົາໃສ່ນ້ຳຢູ່. ຂັ້ນຕອນນຳໜ້າເສັດຮຽບຮ້ອຍ. ນຳໜ້າເສັດຮຽບຮ້ອຍເຈົ້າ. ຕໍ່ໄປຈະເປັນຄາງໝໍ້ ຄາງໝໍ້ ແລ້ວກໍຕົ້ມນ້ຳ ແລ້ວກໍເອົານ້ຳໃສ່ເນາະ ແລ້ວກໍ ສອງ.